መርሐባ ብኩም ሓይሳም ወሓይሳት መተቅብለትና፣ በኪት በዓል ቅዱስ ዮሐንስ ዲብ እንብል እግል ለሰዓት ለዱሪ ለሀላ አኽባር ቀበት ዐድ ወካርጅ እግል እቀድመኩም ቱ። ከሰልፍ ለዐባይ አርእስ ለአኽባር። በዓል ቅዱስ ዮሐንስ ዮም ዲብ ዐድና እብ ውቅል ደረጀት ተዓየዳ። ዲብ መቀሎ ወዕለ አደቀቦት ተዕሊም ገብአ። ወራታት ኤረትርዪን እት ካርጅ ልተላለ ሀላ። ቻይና ወካዛኪስታን ዕላቀተን ለጠውር እትፋቅ አትፈረመያ። ኪዩባ መደረት መነዕ እግል ልትረአ እታቱ። ዲብ በሃማስ ዶርያን ከሳር ክቡድ ሰበበ። እብ መናሰበት ዮም ለተዓየዳ በዓል ቅዱስ ዮሐንስ፣ እብ መዓወነት ውዛረት እዕላም ወእዳረት እቅሊም ምግብ፣ ዲብ ዛግር በርናምጅ ዓዳት እብ ለገምለ እሕትፋል ሸዐብ ገብአ። ዲብ ሓክም እቅሊም ምግብ ሜጀር ጀነራል ሮመዳን ዑስማን አውልያይ፣ ወዚረት ስያሐት አሰይድ አስካሉ መንቆርያስ፣ መስኡል ጀብሀት ሸዕብየት እግል ዲሞቅራጥየት ወዐዳለት እቅሊም ምግብ አሰይድ ዩሱፍ ሳይቅ፣ ቅያደት ጄሽ፣ መሓብር፣ ሜርሐት ድያናት፣ ወእብ አላፍ ለልትዐለቦ ዐዙመት ለገብአት እሎም ለሐድረው ዓዳት፣ መስኡል ፈረዕ ዓዳት ወርያደት እቅሊም ምግብ አሰይድ እንድርያስ አስመሮም ዲብ አስመዐ ከሊመት፣ አዕያድ ዐቂደትና፣ ተአምርተ ውሕደትና ወህውየትና ሰበት ቱ፣ ፈን ለትፈናታ ናይ ወጠንያይ ወድያናት አዕያድና ናይ ለመድ ወጥዉር ዓዳት ለፈትሽ ወለለአገምል ክምሰልቱ ሸርሐ። ወእግል ኩሉ ሸዐብ ኤርትርያ ዒድ ስዒድ እንደ ተምና፣ ለበርናምጅ እግል ልትዓወት እግል ለተዓወነው ሐመዳ። ለበርናምጅ ፍርቀት ዓዳት እቅሊም ምግብ እበ ለቀደመቱ ዕፌ ጋምል ዐላ። እምበል እሊ፣ ዲብ አስመራ ኤክስፖ ፍርቀት ቀይሕ መሬት ሕድ ለሸብህ በርናምጅ ቅድምት ዐለት። እት ሙዲርየት መገሎ፣ ዐመልየት ደሪስ ወአድረሶት ዲብ ለሔሰት ደረጀታ እግል ትብጸሕ ወመጋድዐት እግል ልርተዕ፣ ሙሽርፊን፣ ሙደራእ፣ ሙደርሲን፣ መስኡሊን እዳራት ደዋይሕ፣ ሜርሐት ድያናት ወልጃን መዳርስ ወመሓብር ለሻረከው እቱ ወዕለ፣ ዲብ ዮም 9 ሰብተምበር ትሰርገላ። ሙዲር ሙዲርየት መገሎ አሰይድ አብርሃም ኪዳነ፣ ሀደፍ ለወዕለ መሻክል ተዕሊም እግል እንደ ትፈረገ እግል ልትሰያሕ፣ እግል ልትነሰእ ለቡ ሙባደራት እግል ልትሀደግ ወሰበብ ሀጎጋይ ዕልብ ደረሳ እግል ልትአመር ክምሰልቱ እንደ ሐበረ፣ መስኡሊን እዳራት ደዋይሕ ዲበ ወዕለ ለትፈረገ ከብተ ለአለቡ ቅያብ ምን መዳርስ እግል ልትከረዕ፣ መትከምካም ደገጊት እግል ለአተላላ አትፋቀደ። መስኡል መዳርስ ሙዲርየት መገሎ ኡስታዝ ሳልሕ አድም ሄኒ፣ ዲበ ሙዲርየት ሐምስ ረውደት 11 መአንብታይት፣ ሐተ መአንብታይት ምግባይት ወሐተ መአንብታይት ምግባይት ወካልኣይት ደረጀት ለከምክም መአሰሳት ተዕሊም እብ ተውሳክ፣ ወቅት ተዕሊም ለሐልፈዮም መዋጥኒን ቅዌት እግል ለአብዱ ወስናቶም እግል ለዐሩ በክት ለፈትሐ 11 መራክዝ አብደዮት ቅዌት ወኦሮት መርከዝ ዐረዮት ክድመት ለሀይብ ክምሰል ሀለ ሐበረ። እበ ለገብአት ድራሰት፣ ዕምሮም ስነት ተዕሊም ለበጽሐ፣ ከዲብ ዐግሎ ተዕሊም ለኢመጸው ዝያድ 4100 ጅና ሰበት ህለው፣ ለእበ ደርሰው አርድየት እግል ትጥፋሕ ጅህድ እግል ለአትሐዜ ክምሰልቱ እንደ ሐበረ፣ ዋልዴን አጀኒቶም ዲብ ተዕሊም እግል ለአሻርኮ አትፋቀደ። መስኡል ፈርዕ ውዛረት ተዕሊም እቅሊም ጋሽ በርከ እስታዝ መሐመድ ዐሊ እብራሂም ህዬ፣ ዐመልየት ደሪስ ወአድረሶት ለለዐንቅፍ ናይ አፍሱል ወብዕድ መጋድዐት እግል ልቅለል፣ ወዕልብላ ዲብ ተዕሊም ለአሻርኮ አጀኒት እግል ልዕቤ ዲበ ለገብአ ጅህድ፣ ፈርዕ ውዛረት ተዕሊም ለአቅሊም ዶሩ ክም ለአገደ አከደ። ሙሽተርከት እብ ጀሀቶም፣ አጀኒት ዲብ ተዕሊም እግል ልሻርኮ ለሰዴ ቀዋኒን እግል ልፍገር ወብዕድ ሄራር ተዕሊም ለለአደቅብ አፍካር ሐቆ ቀደመው፣ ሓለት ተዕሊም እተ ሙዲርየት እግል ትስኔ ክምሰል ከድሞ ሸርሐው። ኤርትርዪን ስካን ማንሃይም ወሃምበርግ ጀርመን፣ 58ይት ዝክረት ሄለል ሰብተምበር፣ መትአንባት ግድለ ስላሕ ሸዕብ ኤርትርያ እብ ንያረት ዐየደው። እት መዲነት ማንሃይም ዲብ ዮም 7 ሰብተምበር ዲበ ለገብአ ዒድ፣ ረኢስ ለጅነት አዕያድ ወጠን ዶክተር ተስፋይ ዐብለሎም እተ አስመዐ ከሊመት፣ ለቀደም 58 ሰነት ለአንበተ ግድለ ስላሕ ዲብ ዐውተ ለአብጽሐ ደማነት ኖስ ወካድም ሸዐብ ወጀብሀት ክምሰልቱ፣ እለ ደማነት ኖስ እለ ዲብ እውላድና እንደ ሐልፈት ወዌርሳይ ሬፍዓይ አማነት እንደ ገብአ፣ ስያደት ወጠን ክምሰል አድመና እንደ ሐበረ፣ እሊ ሰዋልፍ እሊ እበ መትደጋግ እግል ንሕፈዙ ወጅብ ቤለ። ሕድ እበ ለመስል ዲብ መዲነት ሃምበርግ ምን ለጅነት አዕያድ አሰይድ ክፍሎም ጸሃየ ዲበ ለቀደመዩ ሸርሕ፣ ሄለል ሰብተምበር ሰነት 1961 ገበይ ግድለ ሸዕብ ኤርትርየ እግል ሕርየት ዲብ መርሐለት ሐዳስ ወፍንቲት ለለዐዴ፣ ዲብ ታሪክ መዳፍዐት አጅያል እብ ሐበን ለልትፈቀድ አምዕል ክምሰልቱ እንደ ሐበረ፣ ዲብ ወሳይቅ ወዲብ መሳዋት ወውፋቅ ለተአሰሰት ትርድት ወሕሽምት ደውለት እግል ንብኔ እተ እንከድም እቱ ለህሌነ ወቅት፣ ናይ ሰላም አዋይን እብ መጆብ ለሄለል ሰብተምበር ለተአረፈዐናቱ አማነት፣ ኩሉ መዋጥን እግል ብናእ ወጠን ዱሉይ እግል ልግበእ አትፋቀደ። ለዒድ አጀኒት እበ ለቀደመው በርናምጅ ድራመ ወአሽዓር ለከምክም ለትፈናተ በራምጅ ጋምል ዐለ። ነዳፈት ዲብ አድመኖት ዓፍየት ለባቱ ዶር እንደ ፈህመው፣ ስካን እዳረት ደዋይሕ አግራዕ ድዋሮም እብ ነዳፈት እግል ልጽበጦ ከድሞ ክምሰል ህለው ሐበረው። ህቶም ዲብ ዮም 5 ሰብተምበር ድዋሮም እብ ነዳፈት እግል ልጽበጦ ናይለ ወደው ወራታት እግል ለዐይዶ ዲበ ለገብአ ህድግ፣ ቀደም እላ እብ ሰበብ ንቃስ ነዳፈት ድዋር ዓፍየት ዲብ ብቆት እንደ ትካሬት፣ አረይ ለትፈናተ ሕማማት ገብኦ ክምሰል ዐለው እንደ ዘክረው፣ እብ ውዛረት ዓፍየት እበ ተሀየበዮም አትፋዝዖት ወመሓደራት፣ ዲብ አብያቶም ምስተረሓት ሰበት ሸቀው ወለእሉ ሰቱ ማይ ወለነብሮ እቱ ድዋር ነዳፈቱ ክምሰል አድመነው አብርሀው። መስኡል ፈርዕ ውዛረት ዓፍየት አቅሊም ቅብለት በሐር ቀየሕ አሰይድ ተስፋይ በክረጼን ዲብ አስመዐ ከሊመት፣ ሕኩመት አውለውየት እንደ ሀበት ምነ ትሸቀቱ ለህሌት ለዐቤት ፊራሮ አድመኖት ዓፍየት መዋጥኒን ክምሰልቱ እንደ ሐበረ፣ መዕያ ለለአሻርክ ወራታት ነዳፈት ዲብ አድመኖት ዓፍየት ምህም ሰበት ቱ፣ እበ ለተአደምዕ ገበይ እግል ልትሸቄ እቡ እንደ አትፋቀደ፣ ሸዐብ እዳረት ደዋይሕ አግራዕ ራክባሙ ለህለው ዐውቴ እግል ልሕፈዞ ትፋና። መስኡል ከደማት እጅትማዕየት እቅሊም ቅብለት በሐር ቀያሕ ሰይድ ረዘነ ፍስሐ እብ ጀህቱ፣ በራምጅ መዕያ ለአሳሱ ነዳፈት ሕበር፣ ሸዐብ ነዳፈቱ ወነዳፈት ድዋሩ እንደ አድመና፣ እብ ሰበብ ነዳፈት ለአለቡ ድዋር ምነ መጽእ ሕማማት እግል ልትነጀ ለአመመ ክምሰልቱ እንደ አብርሃ፣ ስካን ደገጊት ሙዴርየት ነቅፋ ተጃርቦም ዲብ ደገጊት ብዕድ እግል ለሓልፎ አትፋቀደ። ዲብ አክባር ካርጅ እግል ንትዐዴ። ቻይና ወካዛኪስታን እስትራትጅያይ ዐላቀተን እግል ልጠውራ አተፈቀያ። ለእትፋቅየት ሜርሐት ክልኢተን ለድወል ማሌ 11 ሰብተምበር ቻይና ቤጂንግ እት ለወደዉ ልቃእቱ ለገብአት። ክልኢተን ለድወል እት መጃል ትጃረት፣ እስትስማር ወአምን እግል ልናድላ ክምሰልቱ እግል ክምሰልሁመ፣ እት ዕልም ቴክኖሎጂ እብ ሕበር እግል ልሽቀያ እተ ወክድ ለህይ አተፈቀው። ፈዓልየት ናይለ እትፋቅየት እትሊ ቅሩብ ወቅት እግል ልትመርዴ እብ ደቅብ ልትሸቀ እቡ ክምሰል ሀለ ሜርሐት ናይለ ክልኢተን ደውለት ሕቡራም ሀለው። ካዛኪስታን እትለ ቻይና እት ብግሱት ለህሌት ሐቴ መዕጸይት ወኦሮት ገበይ ለትሰመ ናይ እቅትሳድ ወትጃረት ሸበከት ምን ለነሽጠያ ለህለያ ዐዶታት ሐቴ ክምሰልተ ልትአመር። እት ኩባ እብ ሰበብ መነዕ እግል ልዝሀር ለቀድር ሐገሌብ ፔትሮል እግል ለሀለ ክምሰልቱ ረኢስ ለዐድ ሻርሕ ሀላ። ለዝያድ ኩሉ ምን ቬንዙዌላ ፔትሮል ለትትነፈዕ ኩባ፣ ረኢስ ዶናልድ ትራምፕ እት ረአስ ፈርያት ለደውለት እበ ለወደዩ መነዕ ምን ለትመጽእ ሳምን እንደ አንበታ፣ እት ለትፈናተ መዳይን ኩባ አስክ አትካረሞት ከህረበት እግል ልሳድፍ ክምሰል ቀድር ረኢስ ዲያዝ ካነል ሻርሕ ሀላ። ወእብሊ ህዬ ሕኩመት ከሳይር እግል አንቀሶት ቀደም እላ ምስዳር እግል ልትነሰእ ሉኪት ዐለት። እዳረት ረኢስ ትራምፕ እት መደት ሜርሒት ባራክ ኦባማ እግል ለትረፈዐት መነዕ ምን ኩባ እት ሰነት 2017 ምን ሐዲስ ምን ገሌ ክፋሉ እት ፍዕል እግል ልትረአ ሰበት ወዴት፣ እቅትሳድ ለደውለት እብ ኢፋሉታይ ተእሲር ወደ እቱ ክምሰል ጸንሐ ልትአመር። ለአስባብ እብ ፍንቱይ እተ ምህም ዐጽም ዔጻት ለገብአ መጃል ሲያሐት ናይለ ደውለት እብ ዋድሕ ክምሰል ትረአ ተቃሪር ለሐብሮ። እት መአንበት እሊ ወርሕ እሊ እት በሃማስ እበ ለሳድፈ አምዋጅ ሰረፋሪፍ ዶርያን ከበሮም ለኢደላ አንፋር ዐደዶም 2500 ክምሰል በጽሐ ልትሀደግ ሀላ። እሎም ለህዱጋም ሀለው አንፋር እብ ሪም ወክድ የምክን እግል ሊሚቶ እግል ልሙቶ ክምሰል ቀድሮ ለልብል ወግም ክምሰል ሀላ ምን ለአካን ለተሀየበ ሐብረ ለአፍህም። እብ ሰበብ ለብቆት እብ ሚልዮናት ዶላራት ለልትዋገም ከሳር እቅትሳድ ክምሰል ሳድፋ፣ ለሸርሖ ተቃሪር፣ ለአምዋጅ ወሰረፋሪፍ ምን ለቀደም እላ ዲብ ለዐድ ለሳድፍ አምዋጅ ለትደቀበ ክምሰልቱ ሸርሖ። አምዋጅ ሰረፋሪፍ ዶርያን እት አሜሪካ ወካናዳ ሽብህ እሊ ለመስል ደማር ክምሰል አጅራ ልትአመር ሀላ። አክባር ዲብላ ተማ።